ໜຶ່ງ ສອງ ສາມ ສີ່ເນາະ ຍັງບໍ່ທັນໄດ້ເດີ ຖ້າແປັບດຽວເດີ. ເຄື່ອງມັນຕິດຂັດຈັ່ງໃດບຸມື້ນີ້. ໂອເຄ ໄດ້ລະ. ສະບາຍດີພີ່ນ້ອງ ລູກຫຼານລາວໄທຫົວໃຈດຽວກັນເພື່ອເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ຍິນດີຕ້ອນຮັບທຸກທ່ານ. ຂໍເຂົ້າເພງຊາດເລີຍເນາະ. ສະຫວັດດີຄັບ ສະບາຍດີ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ ພາຍຂຶ້ນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກການ. ທ່ອນຢາກໄດ້ຕັ້ງແຕ່ເພງດາແກ້ວເນາະ. ເອົາ ເອົາກໍເອົາເນາະ ແຕ່ລຸງກໍຄໍບໍ່ດີປານໃດເນາະ ໄຄໆແດ່ໜ້ອຍໜຶ່ງ ກໍຊິຕອບສະໜອງລູກຫຼານທີ່ຢາກຟັງຢາກໄດ້ເນາະ. ເອົາ ອັນຄຳວ່າສັດ ຄົນເຮົາທຸກຄົນກໍຮູ້ ມີເສືອມີຄວາຍເປັນໝູ່ ບາງຕົວກໍຮູ້ແສນດີເຫຼືອລົ້ນ ຕົວຢ່າງວ່າຄວາຍ ເຮົາລ້ຽງມັນຍັງຮູ້ຄຸນຂອງຄົນ ດຶງແກ່ຄັນໄຖຈົນຕົວມອງມົນ ບໍ່ເຄີຍໄດ້ຈົ່ມສັກຄຳ. ເມື່ອມາທຽບໃສ່ ຄົນເຮົາບາງຄົນກໍຮ້າຍ ໄປເສຍຍິ່ງກວ່າຝູງຄວາຍ ຫວັງລ່ຳລວຍເສຍຈົນໜ້າກຳ. ຕົວຢ່າງລາວແດງ ໄປຫຼົງແກ້ວແດງໄຮ້ຄວາມສິນລະທຳ ຈົນລືມເຂົ້າໜຽວເມັດຂາວງາມໆ ລືມຄຳສອນອົງພະເຈົ້າ. ໂທ້ເອີຍ ແກ້ວແດງໃຈຮ້າຍເສຍຍິ່ງກວ່າສັດ ແຖມຍັງບັງອາດຍາດເອົາແດນດິນດອນຂອງລາວ ທ່ຽວຂ້າທ່ຽວແກງ ຄົນລາວໜີຕາຍປະເຮືອນແປນເປົ່າ ໂບຮານຂວັນເມືອງເກົ່າໆ ທຳລາຍເສຍໄດ້ລົງຄໍ. ເພື່ອນລາວຫຼົງຜິດ ຢ່າໄປເຊື່ອຟັງຄຳເຂົາ ມີໃຜຮັກຫອມເມືອງລາວ ຍິ່ງກວ່າລາວນີ້ ຈະມີຫຼືບໍ່? ນ້ຳຕາລາວໄຫຼ ເປັນຮ້ອຍເປັນພັນ ກໍເພື່ອຫວັງຫຼໍ່ ບໍ່ຢາກຈະເຫັນເມືອງລາວນີ້ກໍ່ ສ້າງຕົວເພື່ອລູກລາວເອງ. ເອົາ ຂອບໃຈເດີພີ່ນ້ອງເດີ. ຄົນລາວນອກກັບປະເທດຫວຽດນາມໃຕ້ກໍຈະກັບປະເທດຄືກັນເດີຕິລຸງ? ແມ່ນ ເພາະການປົກຄອງເຂົາໃນສະໄໝກ່ອນກໍຄືກັນກັບລາວ. ແມ່ນ ແມ່ນ ຫວຽດນາມໃຕ້ເຂົາກໍຕ້ອງການ ເຂົາກຳລັງສື່ສານກັນ ເຂົາກຳລັງປ່ຽນແປງ ເຂົາກຳລັງພັດທະນາໄປຢູ່ພີ່ນ້ອງ. ການຕໍ່ສູ້ມັນໃຊ້ເວລາ ເຮົາບໍ່ໄດ້ໃຊ້ອາວຸດ ເຮົາບໍ່ມີແປ້ນຢັນ ເຮົາບໍ່ມີປະເທດໃຫ້ຢັນເນາະ. ຄືພວກຄອມມິວນິດລາວແດງຫັ້ນ ມັນມີແປ້ນຢັນ ມັນມີໂຊວຽດ ມັນມີຈີນຄອມມິວນິດ ມັນມີຢູໂຣບຄອມມິວນິດ ແຕ່ຄາວນັ້ນນະ ແລ້ວກໍມັນມີຫວຽດນາມ ທີ່ຂົນທະຫານມາເປັນລ້ານສອງລ້ານຄົນຊ່ອຍ. ເຮົາລະຜູ້ດຽວ ປະເທດໄທກໍຊ່ອຍ ຕອນສູ້ຮົບກັນຫັ້ນຊ່ອຍ ແຕ່ຫຼັງຈາກນັ້ນແລ້ວ ປະເທດໄທກໍຖອນໂຕ ເນື່ອງຈາກວ່າສະພາບການມັນປ່ຽນໄປ ສົງຄາມມັນຍຸຕິໄປ ເຂົາເຈລະຈາກັນທີ່ປາຣີ ເຂົາເຈລະຈາກັນທີ່ເຊີແນວ ປະເທດໄທກໍເລີຍຍຸຕິ ໂງ່ໄປຫາຈີນ ອາເມລິກາກໍໂງ່ໄປຫາຈີນ ໄປຊ່ວຍຈີນ ຈີນກັກຫຼັງບາດນີ້ນະ ເປັນຈັ່ງໃດລະນະ? ມື້ນີ້ລະ ຈະໄດ້ເວົ້າໃຫ້ຟັງເນາະພີ່ນ້ອງເນາະ. ແຕ່ກ່ອນຈະເຂົ້າໄປນີ້ ປະເດັນມັນກໍມີຢູ່ວ່າ ທອງລຸນກ່ອນຕາຍ ກ່ອນຕາຍ ກ່ອນລົງຈາກອຳນາດ ຢາກເຫັນຫຍັງແດ່ ຢາກເຫັນປະເທດລາວເປັນແນວໃດ ເຂົາສຳພາດ ວາດຝັນແນວໃດ ທ່ານທອງລຸນ? ບັກທອງລຸນຄຶດແນວໃດ ຟັງເອົາ ວ່າມັນຝັນຫຍັງແດ່ບັກທອງລຸນ. ພີ່ນ້ອງໄດ້ຍິນບໍ່ຄວາມຝັນຂອງມັນ? ຮູ້ຈັກຄວາມຝັນຂອງບັກທອງລຸນບໍ່? ລູກຫຼານລາວຟັງດີໆເດີ ຄວາມຝັນບັກທອງລຸນເດີ. ແຕ່ວ່າຈະເຮັດໄດ້ບໍ່ນີ້ ບໍ່ແມ່ນນາຍົກຄົນດຽວເຮັດບໍ່ໄດ້ດອກ. ຄັບ ທຸກຄົນຕ້ອງຊ່ວຍກັນ ທຸກຄົນໃນຊາດຕ້ອງຊ່ວຍກັນ. ຄັບ ແລະ ຍ່າງມາຫຍັງເນາະ ອີນ້ອຍໆເນາະ. ວ້າຍ ດຽວເດີ. ແຕ່ວ່າຈະເຮັດໄດ້ບໍ່ນີ້ ບໍ່ແມ່ນນາຍົກຄົນດຽວເຮັດບໍ່ໄດ້ດອກ. ຄັບ ທຸກຄົນຕ້ອງຊ່ວຍກັນ ທຸກຄົນໃນຊາດຕ້ອງຊ່ວຍກັນ. ຄັບ ແລະ ແມ່ ມີຜູ້ບ່າວ. ເປັນຫຍັງມາຄືຕັດໄປເລື້ອຍໆ ມັນບໍ່ຢາກໃຫ້ເອົາອອກ. ຜູ້ນຳນີ້ນະ ຄັບ ບໍ່ເຮັດກ່ອນ ບໍ່ປະຕິບັດກ່ອນນີ້ ຄັບ ທາງຫຼັງນີ້ເຂົາອາດຈະລັງເລ. ໃຊ່ ປະຕິບັດຫຼືບໍ່. ໃຊ່ ຄັບ ອັນນີ້ສຳຄັນ. ໃຊ່ຄັບ ສຳຄັນ. ຢາກເຫັນປະເທດ ສປປ ລາວ ຕອນທີ່ທ່ານລົງຈາກຕຳແໜ່ງ ລາວເປັນປະເທດຢ່າງໄລ? ໂອ້ ເປົ້າໝາຍຄວາມຝັນ ຢ່າງນ້ອຍນາຍົກກໍມີສິດຝັນວ່າຢາກໃຫ້ເປັນອະໄລໃຊ່ໄໝ? ຄັບ ໜຶ່ງ ຢາກໃຫ້ຄົນໃນຊາດສາມັກຄີກັນ ເປັນຈິດໜຶ່ງໃຈດຽວກັນ ຄັບ ເປັນວົງຄະນະຍາດ. ຟັງເອົາກ່ອນເດີພີ່ນ້ອງເດີ. ຮັກໃຄ່ໄມຕີກັນ. ຄັບ ບໍ່ໃຫ້ມີຄວາມຂັດແຍ່ງແບ່ງສອງ. ຄັບ ອັນນີ້ເປັນເງື່ອນໄຂໃຫ້ແກ່ການພັດທະນາປະເທດ. ຄັບ ຢາກໃຫ້ປະເທດມີສະຖຽນລະພາບ. ຄັບ ທາງການເມືອງ ມີຄວາມສະຫງົບຮຽບຮ້ອຍທາງສັງຄົມ. ຄັບ ຢາກເຫັນປະຊາຊົນລາວມີຄວາມຮູ້ຄວາມສາມາດເພີ່ມຂຶ້ນ. ຄັບ ສະບາຍດີທີ່ ເປັນປະຊາກອນທີ່ມີຄຸນນະພາບ. ຄັບ ສາມາດໄປໄດ້ກັບອາຊຽນ. ສາມາດໄປໄດ້ກັບ ນັກຂ່າວໄທສຳພາດ ບັນດາປະເທດເພື່ອນບ້ານ. ຄັບ ເພື່ອນມິດ ແລະ ເຮັດສ້າງພື້ນຖານເອົາໄວ້ເພື່ອໃຫ້ປະເທດຊາດນີ້ກ້າວຂຶ້ນໄປເລື້ອຍໆ. ຄັບ ແຕ່ສິ່ງສຳຄັນ ຕ້ອງໃຫ້ຄົນລາວຮູ້ຮັກປະເທດຊາດຂອງຕົນ, ຮັກທຳມະຊາດຂອງປະເທດຕົນ, ຮັກມໍລະດົກທີ່ປູ່ຍ່າຕາຍາຍ. ສ່ຳນີ້ກໍພໍແຫຼະພີ່ນ້ອງ. ບັກທອງລຸນຝັນພີ່ນ້ອງ. ມັນຝັນຢາກໃຫ້ປະເທດຊາດມີການພັດທະນາ, ມີການສຶກສາ. ມັນຝັນຢາກໃຫ້ຄົນລາວຖືກຕ້ອງສາມັກຄີກັນ. ມັນຝັນໄດ໋, ຄວາມຝັນຂອງມັນ, ຄວາມຢາກໄດ້ຂອງມັນ, ແຕ່ມັນບໍ່ໄດ້ເຄີຍໄດ້ເຮັດ. ການກະທຳ, ການປະພຶດຂອງມັນຕົງກັນຂ້າມເບິດພີ່ນ້ອງ. ບັກທອງລຸນປະຕິບັດຕົງກັນຂ້າມ. ມັນຢາກໃຫ້ລາວກ້າວໜ້າ, ມີການສຶກສາ, ມີການພັດທະນາ, ມີເທັກໂນໂລຢີ, ມັນວ່າ. ແຕ່ວ່າໂຮງຮຽນມັນບໍ່ໄດ້ສົ່ງເສີມ. ເງິນເດືອນນາຍຄູມັນບໍ່ໃຫ້, ນາຍຄູມັນບໍ່ສັງກັດ ພີ່ນ້ອງ. ນອກຈາກນັ້ນແລ້ວແມ່ນຫຍັງອີກ? ຢາກໃຫ້ລາວສາມັກຄີກັນມັນວ່າ. ຕົວະໄປເປັນວັນໆ ແມ່ນບໍ່ທອນ? ມັນຢາກໃຫ້ລາວສາມັກຄີກັນ, ແຕ່ວ່າມັນຫາເລື່ອງ, ມັນໃສ່ຄວາມ, ມັນກົດຂີ່ຂົ່ມເຫງ, ມັນບີບບີ້ສີໄຟ, ມັນບັງຄັບ, ມັນແບ່ງແຍກຢູ່ທຸກວັນ. ແລ້ວມັນຊິສາມັກຄີກັນໃດພີ່ນ້ອງ? ເຫັນບໍ່ລະ? ຄວາມຢາກຂອງມັນ, ຄວາມຝັນຂອງມັນ ກ່ອນມັນຕາຍ. ກ່ອນມັນຕາຍພີ່ນ້ອງ, ບັກທອງລຸນຝັນ. ມັນຝັນຢາກເຮັດທຸກສິ່ງທຸກຢ່າງ, ແຕ່ມັນບໍ່ເຄີຍປະຕິບັດ. ມັນຝັນຢາກຖືກຕ້ອງປອງດອງ, ແຕ່ມັນບີບບີ້ສີໄຟ, ແຕ່ມັນໃສ່ຄວາມ. ມັນຝັນຢາກໃຫ້ຄົນລາວທັງປະເທດຖືກກັນ, ແຕ່ມັນຂົນເອົາເຈັກເອົາແກວເຂົ້າມາທຳລາຍ. ຕົງກັນຂ້າມເບິດພີ່ນ້ອງ. ການເວົ້າການປະພຶດຂອງມັນນັ້ນນະ ຕົງກັນຂ້າມກັບການກະທຳ. ຄວາມຝັນມັນປີ້ນ, ມັນປີ້ນບໍ? ນີ້ແຫຼະ ຄັນເຮົາມາສຶກສາເບິ່ງແລ້ວ ມັນເປັນພຽງຫຸ່ນເຊີດພີ່ນ້ອງ. ມັນເປັນພຽງຫຸ່ນເຊີດເທົ່ານັ້ນ ໃຫ້ແກວ ໃຫ້ເຈັກ ແລ້ວກໍຢູ່ໃນອຳນາດເປັນຫຸ່ນເຊີດໃຫ້ເຂົາ ເພື່ອຜົນປະໂຫຍດໂຕເອງເທົ່ານັ້ນ ພີ່ນ້ອງ. ນີ້ແຫຼະ ແລະ ພີ່ນ້ອງລາວເຮົາເປັນຄົນລາວ ເປັນຄົນທີ່ມີເຊື້ອຊາດ ເຊື້ອສາຍເປັນລາວ ເປັນຄົນທີ່ຢູ່ໃນແຜ່ນດິນ. ເຮົາມີຫົວໃຈບໍ່? ເຮົາເຂົ້າໃຈບໍ່ ມັນເວົ້າຫັ້ນນະ? ມັນຮ້ອງລາວນອກວ່າເປັນພີ່ນ້ອງມັນ ແຕ່ຄວາມໃສ່ຮ້າຍປ້າຍສີ ຄວາມສິດສອນ ຄວາມອົບຮົມເດັກນ້ອຍເກີດຂຶ້ນມາໃໝ່ນັ້ນເປັນປໍລະປັກ. ແກວທີ່ເກີດຂຶ້ນມາເປັນລາວນັ້ນ ມັນປໍລະປັກ ເພາະມັນຂັດຜົນປະໂຫຍດມັນ. ນີ້ແຫຼະພີ່ນ້ອງ. ດັ່ງນັ້ນ ບັກທອງລຸນເປັນພຽງແຕ່ຫຸ່ນເຊີດ ມັນບໍ່ໄດ້ເອົາຈິງເອົາຈັງອີ່ຫຍັງ. ມັນຝັນຊື່ໆ ແຕ່ມັນບໍ່ເຮັດ. ຢ່າງໜ້ອຍມັນກໍຕາຍໄປ, ຕາຍປະເມຍນ້ອຍມັນ, ຕາຍປະລູກໃພ້ມັນ. ຖ້າມັນຢາກປ່ຽນແປງ, ຂ້າພະເຈົ້າກໍເວົ້າແລ້ວເດ້. ມັນວ່າກັບມາເດີພີ່ນ້ອງ, ໃຜຊິກັບໄປຫາມັນ? ຖາມວ່າມີໃຜຊິກັບໄປ? ມີແຕ່ພວກຢູ່ບໍ່ໄດ້ນັ້ນແຫຼະກັບໄປ, ສອງສາມຄົນຫັ້ນແຫຼະ. ນອກຈາກຫັ້ນລີ້ຢູ່ຈົນມື້ສຸດທ້າຍບໍ່ຢາກກັບ. 4,000 ກວ່າຄົນເຂົາຊິສົ່ງກັບນັ້ນນະ, ບໍ່ຢາກກັບພີ່ນ້ອງ, ລີ້ຢູ່. ເຂົາຮູ້ຢູ່ເມືອເມືອງລາວແລ້ວມັນຊິເປັນຈັ່ງໃດ. ຂ້າພະເຈົ້າເຄີຍເວົ້າວ່າ ຖ້າຢາກໃຫ້ປະເທດລາວຖືກຕ້ອງປອງດອງກັນນັ້ນ, ຢາກໃຫ້ສາມັກຄີກັນນັ້ນ, ແມ່ນປ່ຽນລະບອບການເມືອງ, ປະຕິບັດເຊັນສັນຍາ 1973 ຄືນ, ທີ່ເອົາຄົນໄປຂ້າໄປແກງຫັ້ນນະ. ນີ້ແຫຼະ ແມ່ນທ່ານພູເງິນ ປົກປັກຮັກສາແຜ່ນດິນເຮັດແນວໃດ? ເອົາໄປໃຫ້ຕ່າງຊາດບໍ່ ປົກປັກຮັກສາແຜ່ນດິນ? ເອົາໃຫ້ບັກເຈົ້າເຫວີຍຫັ້ນບໍ່? ເອົາໃຫ້ບັກແກວຫັ້ນບໍ່ມາຕັດເອົາໄມ້? ເອົາໃຫ້ຄົນແກວມາເຮັດນາແທນຄົນລາວບໍ່? ນີ້ ດຽວນີ້ແກວມີສິດມາເຮັດນາແທນຄົນລາວ, ເຈັກມາເຮັດນາແທນຄົນລາວ. ຄົນລາວເຈົ້າບໍ່ຕ້ອງເຮັດນາດອກ, ເຈົ້າໄປເປັນລູກຄ້າ, ເຈົ້າໄປເປັນຂີ້ຂ້າ, ແອບໃຫ້ເດັກນ້ອຍຂີ້ຄ້ານ, ເຕັ້ນເດາະເຕັ້ນດອງ. ຍາມບໍ່ມີກິນຕ້ອງມາເປັນຂ້ອຍຂ້າມາໃຊ້ເຂົາຈັກມື້ສອງມື້ ພໍໄດ້ເງິນໄປຊື້ເຫຼົ້າກິນ. ຄົນລາວໄປຮັບຈ້າງເຮັດການກໍ່ສ້າງ, ໂອ້ຍ ມື້ໃດຊິເບີກເງິນໃຫ້ລ່ວງໜ້າ ຊິໄດ້ໄປກິນເບຍ. ບໍ່ໄດ້ຄິດຄຳນຶງເຖິງວ່າຊິສ້າງເຮືອນສ້າງຊານ ສ້າງຄອບສ້າງຄົວ ຫຼືໃຫ້ລູກໃຫ້ເຕົ້າຈະເລີນກ້າວໜ້າ, ບໍ່. ແມ້ຕັ້ງແຕ່ພໍ່ເຮືອນພໍ່ຊານ ກໍຫາເງິນແຕ່ກິນເຫຼົ້າກິນເບຍ, ເຮັດງານກໍເພື່ອກິນເຫຼົ້າກິນເບຍ. ຄວາມຄິດຂອງຄົນລາວມັນໄປຂະໜາດນັ້ນແລ້ວເດ້. ນະ ລະບົບຂອງມັນ. ດຽວນີ້ມັນຍາດກັນກິນ ມັນຊິຕາຍແລ້ວ, ດຽວນີ້ມັນຊິສາມັກຄີຫຍັງ? ທະຫານກັບຕຳຫຼວດກໍຜິດກັນ. ດຽວນີ້ບັກວິໄລ ຫຼ້າຄຳພອງ ຝ່າຍຕຳຫຼວດນີ້ນະ ຈັບທະຫານ. ທະຫານຝ່າຍຊຳເໜືອຊຽງຂວາງນີ້ຄ້າຢາເສບຕິດ, ຂີ້ສໍ້ຂີ້ໂກງ, ຂີ້ສໍ້ຕໍແຫຼ, ຝ່າຍທາງເໜືອເດ້. ວ່າໂຕເປັນນັກປະຕິວັດເກົ່າ ເຮັດຕາມໃຈ. ແຕ່ທາງຝ່າຍທາງໃຕ້ນີ້ ພວກຈຳປາສັກພວກນີ້, ພວກປາກເຊພວກນີ້ນະ, ພວກອັດຕະປື, ພວກສາລະວັນນີ້ນະ, ເຂົາກໍວ່າເຂົາເຮັດການປະຕິວັດຄືກັນ. ຊັດກັນບາດນີ້, ອາໄສບັກສອນໄຊ, ທາງນັ້ນກໍອາໄສທອງລຸນ. ຜິດກັນແລ້ວ. ນາຍທອງລຸນວ່າ ຊິປ່ຽນນະໂຍບາຍຫຍັງ, ຊິເຮັດຫຍັງ, ຊິເຮັດຄວາມດີຄວາມງາມ, ແມ່ນຂັ້ນເທິງຕ້ອງເປັນຕົວຢ່າງ. ແຕ່ຂັ້ນເທິງເປັນຜີບ້າ, ຂັ້ນເທິງເປັນຄົນບໍ່ດີ, ຂັ້ນເທິງຫຼິ້ນລູກໃພ້ໂຕເອງ, ຂັ້ນເທິງສໍ້ລາດບັງຫຼວງ, ຄ້າຢາເສບຕິດ, ກອບໂກຍເງິນຄຳ. ນີ້ ຕຳຫຼວດບໍ່ໄດ້ກິນນຳ, ຕຳຫຼວດກໍຕ້ອງກິນ, ທະຫານກໍຕ້ອງກິນ. ບ້ານເມືອງເປັນແນວນີ້ແຫຼະ, ມາເຖິງຂັ້ນນີ້ແລ້ວ. ໃນສະໄໝພະລາຊະອານາຈັກລາວບໍ່ເຄີຍເປັນແບບນີ້ ພີ່ນ້ອງ.